စိတ်ဆဲတဲ့ယုံနေလေးရပရမတ္ထတရား၄ပါးရှိပါသည်တရား၄ပါးနိဗ္ဗာန်ကိုဖဲစိတ်ဆဲတဲ့ယုံ၃မျိုးသာရှိပါသည်စိတ်ဆဲတဲ့ယုံ၃မျိုးတို့တွင်စေတသိက်ဆိုတဲ့တရားသည်လောဘဒေါသမောအလောဘအရောဒအမောဟဟသဝေရဏတညာစေရဏဧကရာဇမိတိန္ဒြိအစယူသော52ပါးသောတရားသည်စရတိတ်တရားသည်စိတ်ကိုမှီ၍ဖြစ်ရပါれစိတ်ကိုတွယ်၍စိတ်ပေါ်မှာရိုက်၍ဖြစ်ရပါれဒါကြောင့်စေတတ္တိနိယုတ်တံစေတတ္တိကံစေတတ္တိစိတ်နဲ့နိယုတ်တံရှင်သည်သည်ဝါတွယ်သည်သည်မှီသည်သည်စေတတ္တိကံစိတ်၌မှီသည်ဝါစိတ်၌ရှင်သည်စိတ်ပေါ်မှာတည်ဖြစ်ရစေတသိက်ဆိုတဲ့ဘဝဒေါသမောဟတွေဟာစိတ်ဖြစ်မှာစိတ်စေတသိက်တွေကဖြစ်လို့ရပါတယ်ဒါကြောင့်စေတသိက်ဒီစိတ်ကိုမှီ၏စိတ်ပေါင်းဘလောက်ရှိတယ်လဲလို့ဆိုတော့အမျိုးအစားပေါင်းအကျဉ်းအဖြစ်90 89တခုရုပ်90တခုယော့နေတော့90အကျဉ်းအဖြစ်တော့120နဲ့တပါးထိုစိတ်ဆိုးတဲ့တရားတို့ကတော့ဘာကိုမှီမှမဖြစ်နိုင်တယ်လဲလို့ဆိုရင်ရုပ်ကိုမှီရမှဖြစ်နိုင်တယ်လို့ပင်စောကာရဘုံကိုကြည့်၍ပြောရပါတယ်စိတ်စရတဲ့ယုံလို့သုံးမျိုးရှိရတယ်စရတဲ့လောဘဒေါသမောဟဆိုတဲ့တရားမျိုးဒီဟာလောဘဒေါသမောဟဆိုတဲ့သဘောတွေဟာစိတ်ကိုမှီပြီးတော့ဖြစ်စိတ်ကတော့ရုပ်ကိုမှီပြီးတော့မှဖြစ်ရပါတယ်အဲ့ဒီရုပ်ကလည်းမဟာဘုတ်ရုပ်ဥပါဒါယရုပ်လို့နှစ်မျိုးရှိပြန်သည်မဟာဘုတ်ဆိုတာကအမိခန်းတဲ့အခြေခန်းတဲ့ရုပ်ဥပါဒါယရုပ်24ပါးမျက်စိနာနာလျာဆိုတဲ့ဥပါဒါယရုပ်24ပါးကမှီလာတဲ့ရုပ်အပေါ်ဒီရုပ်အပေါ်မှားတည်တဲ့ယုတ်အခြေခံယုတ်ကတော့ဓာတ်ကြီးလေးပါဒါကြောင့်စေတသိက်လောဘဒေါသမောဟတို့သည်စိတ်ကိုမှီ၍ဖြစ်၏စိတ်ဆိုတဲ့တရားသည်ဥပါဒါယယုတ်ကိုမှီ၍ဖြစ်ရပြန်၏ဥပါဒါယယုတ်ကတော့မြေရေလည်းမီဓာတ်ကြီးလေးပါကိုမှီ၍ဖြစ်ရပြန်၏အဆင့်ဆင့်မှီရသာရပိရပုဂ္ဂိုလ်လေးမြင်ကြပြီတော့စေတသိက်သည်စိတ်ကိုမှီမှမှဖြစ်နိုင်သည်စေတသိက်သည်စိတ်ကိုမှီတွယ်၍ဖြစ်ရသည်စိတ်သာတော့ဥပါရာယယုတ်ကိုမှီ၍ဥပါရာယုတ်ကိုမှီ၍ဖြစ်ရ၏ဥပါရာယုတ်သည်မဟာဘုံလေးပါဓာတ်ကြီးလေးပါကိုမှီ၍ဖြစ်ရပြန်၏ဒါဖြင့်မဟာဘုံဓာတ်ကြီးလေးပါမြေကြီးလေးပြီးဓာတ်ကြီးလေးပါကတော့ဘာကိုမှီဖြစ်တယ်လဲလို့ဟောတယ်မှာပထဝီဓာတုပဋိဌာနာရတာလို့ဝိသောရိမေထကရာဆရာအထာတလိနေအထကရာဆရာတို့သေးသေးချာချာဖွင့်ပြရေးထားပေးသည်ပထဝီမြေရေလေမိဓာတ်ကြီးလေးပါတို့တွင်ရေလေမီဆိုတဲ့ဓာတ်သုံးမျိုးသည်မြေဓာတ်ကိုမှီ၍ဖြစ်ရ၏ဒါတော့မဟာဘုရားကြတော့အချင်းချင်းဖြစ်သွားတယ်ဧကမဘုဒ္ဓပရိသတယောမဟာဘုရားတယောမဟာဘုဒ္ဓပရိသဒွေမဟာဘုဧကမဘုဒ္ဓံဒွေမဟာဘုဒ္ဓပရိသဒွေမဟာဘုဒ္ဓအချင်းချင်းအပြန်လာမှီရရပြောလို့ရင်းကဒါမဟုတ်ဘူးစကားဆက်သွားလို့အဆင့်ဆင့်မှီပုံကလေးနားလည်အောင်လို့ရှင်းလိုက်သည်ဒါဖြင့်ယောဂီတို့ခန္ဓာကိုယ်မှာကိုယ်နဲ့စိတ်ယုတ်နဲ့နာနှစ်ခုရှိဤဖြစ်နေဤပြည့်နေဤဒါပဲစိတ်စေတသိက်တရားတွေကလည်းရေစီးနေသလိုရေစီးတာညစ်တဲ့ချောင်းနဲ့မြောင်းနဲ့မှာရေစီးနေဘယ်လိုစီးနေသလဲရေအဟောင်းသေးအဟောင်းသေးအဟောင်းသေးဘာကြည့်ကြည့်နေရေကြီးအဟောင်းသေးအဟောင်းသေးအဟောင်းသေးရေအမျက်ရှိမနေ့ကလည်းရှိတယ်ဒီနေ့လည်းရှိတယ်လွန်ခဲ့တယ်ငါးနေ့ကလည်းရှိတယ်ဒီနေ့လည်းရှိပါတယ်အေယာဝတီမြစ်ထဲဆိုပါတော့
Long at a yogi or pony room, a mugger and galley. The air of him that I see in the ECE. Long at a Senegal, a sea, a bear, and in the Zegal, a sea. And they live in Nazagal, a sea, a bear. You see me. I will mellow. A summer medal as I see me by each even see needle and see needles who are teaching in the Atwaji, young Siganga, G. C. Moving Siganga, Twaji, C. Young Dun Siganga, Twaji, Yarimi, C. Hendraru, Biro, Twaji, Biro, C. Be, Mandriga, Twaji, C. Be, Saganga, Neji, Dimitri, yes, C. C. Dabe, me. สักกันไหนสักกันไหนสักกันไหนที่ยังเนี่ยสักกันไหนจีจ้าวีโร่ที่ยังเนี่ยตัวยาเรียรีมันนี่ก็ยิ่งหูบาบีที่เนี่ยตัวยาเรียมันนี่ก็ยิ่งหูบีที่ลานตัวยาเรียรีลองเกเรล่าก็ยิ่งหูบาบีทำไมไม่ซีเอซีเอซีเอห้องเดลเลน ตามเยอะเลยเทนี่เลยดูมาโมกันงานเยอะเลยกูเลยสิเนี่ยเทนี่เลยสักการณ์ไหนเปลี่ยนเลยเลยสิอีกี่จีเนี่ยสิ่งการณ์นี่จีกี่จีเนี่ยเนี่ยก็ยากจีไม่พูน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 จีห้องเดห้องเดห้องเดแต่ข้ามีมีนายกูนั่นก็ทายวิมันมียาวีมีแต่ช่องเนี่ยกูพยายามกูจะดีเป็นนักการกูดูแลลูกไม่ยัง อาจารย์ยังกู้ว่าเรื่องลูกพี่จะเลี้ยงมีมังงะรอที่ยังคู่พี่กู้เลยยี่ที่จะข่าวไปกู้เลยนั่นจะข่าวกู้ลงมั้ยเอ็ดดิลูกพยายามก็ตีดิฉันอเมริกันที่ชาติอุบมาเนี่ยพี่จะดิอุบมาเลยตีฉันนั่นเลยลูกนั่นเองตอนนั้นพยายามจะอ่ะที่ว่าจะเล่าพยายามจะอย่าว่าจะอยู่กับมาบุษย์นั่นบุตรที่ตัดเงาเด็กๆเสียกับพี่ ถ้าด่านนี้วุฒิรู้ไหมเด็กๆใช่ไหมก็รู้กูรีมาเบสเดย์สิดามบิสิมาใจดีเดรอเอาวิสิมันอุตตมันโดนนรีตัวเดียววะวุฒิที่ตะคู่น่าเลยตะคู่น่าเลยตะคู่ตัวบ่บ่อ้าลงดูดูไปป้าเจ้ามันเนี่ยไงเส้นยาไหลเดรอกาจีบะเหล่าเจเจยูน่านักคู่เลยอาเจเจไหลเมียสีน่าน่าเลียกูสิชักกู เมื่อสีนานาเลียกูยูดะสิกานันดายูนานักคู่เรตรงใจรู้สัจจะอะไรดีเรามาวันก่อนตะคู่ที่อากงลงที่วาดีตะโลกาลงโลกรายดีอารมณ์ยันในวาดีเบอเอียวุฒุเบบิสีเบยูนามายันในรายลูดีในรายลูตะคู่รายลูมันจีสักกันได้ตะคู่บีตะคู่ยองเลเลียสีในวาดีได้เจ้าตับบีเต็งคาระอเนสาชิชิธรรมยา อาลุงเตียรี่ฮะมาใครมีบุชตาโรชดมีโรยองเลเลียเสียงยองเลเลียชี้นี่เลยพยายามอยู่ละเอามาเลยพูดอยู่เลยกูมาเนเน่ตลอดยี่สิบสามปีละยี่นุ่งอะไรเล็กเล็บอยู่เล็กเล็บเป็นอะไรกองอยู่กองไม่เทียนนี่ไปห้องเลยดิสัจจะละกามาจิตกูลงสักกันได้ยันนี่รามามีชีวะตะคุบิดูกูตะคุบิดูกูตะมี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 บิ
Alang tu dia sebab si kalau lupa nak kalau lupa nak kalau lupa pertama lupa dua lupa tiga lupa tiga lupa empat lupa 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 yang tu berapa ayam lupa kan ayam sih nak lupa kan nak sih tu ha dulu tercari dulu tuan ni dah dulu yang lain ni dah oh dah jauh yang ni nang nampu si beri nampu long ika tu yang lain ya si ni jawab di terlalu long longer lagi dia lu Second, minute, hungry at this, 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 maybe a lemon yahoo, the cooler lemon. A single lemon yahoo, the cooler lemon. The meal be the meal. Go say name Miami, go say go, go nyanep yan with Miami. Go, go ye the go long, I yoke that dip young lady now, go say name Miami.Go, go, go, say, go, yo, go, nang, oh, did the pin. Alo, alo, do, do, babe, dam, you, ye, babe, oh, the local, you, shiny, babe, a home, they lay, anybody.
ayam dingin ni, sekali ni pada bi, sekali tu ini pada bi, nanti pada yuk nanti mesti ada yuk dan nanda yuk dia nanti ada yuk tu nanda tu yuk bawa apa nanda bawa lo, nanti mesti ada nang sura sekali tu ini bawa lo ye, yang lain ni bu, sekali bawa, sekali piya china.สิเยตวาวะลักขณะสิเยพิยาฐานะดากะลิปัญเวนิเนติยองไรสุยสะระติเลปะอะดะตะนะโนอายันติเวงาเกสันติยะดัตตะนังเวสะบารวะอังกันเตอุเปสันติวะยันติสาสิจองเลนิโว Adadana-do-ayanti-bhinga-ki-sandhya-dadhanam Vizu-bharava-agade-obhisandhi-vayanti-sa Adadana-do-mashiyya-mamiya-ayamam Ayanti-bhyongane-vagane-adhiti-vipshipo-vila-yali-gungi Bhinga-chopya-kong-songhi-kwaja-gungo-saisure-taisure-tayarudhi ว่าบารมีธาตุยารุดีอาจารย์นั่งไม่ใช่ยามไม่มีอายุเดชสันติยกใจยาเลี้ยงงี้ประมาณลูกก็เลยโตเบี้ยวเบี้ยนางเบี้ยเตียเบี้ยผีผีเด็กไม่ผิดเข่งอ่ะไม่ใช่บาบูเด็กผิดเด็กไก่คลีผิดตรงคลีขนาดยาอีสีระบาดเด็กชีบีเลยเบี้ยตัวตีตัวลูกไม่ใช่บางบูเด็กนอกทัดสีระดากระติมวยเปียนาเว้เด็ก ตัวก็เลยมาวิ่งกันไม่ใช่ได้บ่าวเลยวิ่งได้แค่คลิปมาใช่ปีแต่ใครเตะตัวเปล่าตัวเปล่าอยู่อ๋อเปล่าตัวลูกไม่ใช่เปล่าแต่เดียวอันที่เสกเสร็จได้เตะอะไรพี่บอกแล้วเปล่าอยู่พี่เป็นอะไรพี่เด็กแค่คลิปมาพี่เข่งอะไรแต่เดียวเสกเสร็จได้ยุติอะไรไม่ใช่บ่าวเลยเป็นมารู้เป็นมาไม่ใช่ขนาดขนาดกูมาแล้วไม่ใช่อันเบียร์มาแล้วไม่ใช่โน้เบลูบอกแล้วไอ้จังได้เซนก็จูบบอกแล้ว แล้ววันนั้นครูดีเปล่าพอเลยไม่ดีกันก็ไม่ใช่ที่ใดก็พอเลยที่เดียวเนี่ยมาพอเลยจังสูจูสูที่ไปเลยเปล่าตัวลูกไม่ใช่พออาจารย์นั้นเดิมไม่ใช่ยามไม่มียามอาญาดีเบี้ยงเงินเอาไว้กันเนี่ยอาญาหนี้ยืมไปพี่บอกลาญาเลี้ยงอีเบี้ยงก็พี่บอกแล้วเนี่ยมาเป็นเรื่องกงสงเบี้ยงเบี้ยงตัวญาเลี้ยงตัวเจ้าวันตัวเจ้าก็ยกนั่นเดียรู้ดี อาจารย์นั่งไม่ใช่ยามไม่มียามไม่ด้วยยาตัวกิสันดียกใจยาเลี้ยงอีไม่ใช่อะไรไม่ใช่กินอะไรไม่ใช่บุหรี่ไม่ใช่เด็กขาเลี้ยงสิ่งเดียวไม่ใช่บีเลยเปล่ากันหรอกไม่ใช่ยามบุหรี่ที่เสกเสร็จได้กูมาโยกิโรขานากูมาเสกเสร็จได้เสกเสกมาเสกได้ทั้งวันมีเสกจ้าสินาเสกเลี้ยงเสกที่เสกมีเสกจ้าสินาเสกเลี้ยงเสกที่เสกเดียวเช่นเดียวเช่นวันเดียว กี่มีว่าอุบามาบงโซอเบเกตุนิหัวกะอากาศเดอสันดาบีมโอกองเกนไนเวโซบารอวังเลียยองเลียซีรุยเวงเงเนเวงเงเนเลเลวิโรเปียวเปียวกุนตะเกตุอุบามานะอุบามะยะอุบามานาลีอุบามาสกาลีอากาศเดอสันดาบีมโอกองเกนไน เวลาบารวังเลียยองเลียซีรุยเวงเงินเอาเวงเงินเลเลบิโรไอยองเนี่ยทั่วทั่วบิโรเลียเลียเสียยองเนี่ยเสียยองด้วยเวงเงินเอาเวงเงินเลเลบิโรเปียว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 กุ้งนักเอ็ดูวันเลียยองด้วยฮานักโอกาเลเวโบราณเดินเดินนักูมาได้กี่มาได้แค่มาที่เดียวมาด้วยกันก็เลยไอยองอะไรไม่ใช่เนี่ยบ้าโบราณเดินเดินนักูได้เงินเนี่ยได้เด็กขมาแล้วเนี่ย เวงเงินเอาเวงเงินเอาเล็บบิดอุศิลาจาวาเร่ได้บีเอ็นเล่นเล่นปีรันเนี่ยทำไมเนี่ยเท่ยาวกว่าบ้างไม่ยาวไปยาวมาเลยมันติดเสียงน้องต้องเอาลีบาเป็นน้าตัวสูงนี่เร่เป็นน้ามาสูงนี่เร่ลูกนักกูโบราณเดินเนี่ยนักกูกองเงินมามูจ่าข้ามาได้แค่ดวงอะไรมาที่แค่ดวงอะไรไอ้ยองอะไรเนี่ยไม่ใช่เนี่ยบ้างโบราณเดินเนี่ยนักกู ที่ไกลที่ไกลก็ดิ้งเนี่ยตัววังเนี่ยเลยแหละมันได้แค่อะไรไม่ใช่เนี่ยบ้าไอ้ยองเล่นวิลี่ไอ้ยองดุยลี่อะไรสิ
มอดาเตนในนกุไตเสขณะก็เลยผิดปอลาดีวนลาดีเล่ลาดีเตยยองเนี่ยปี้ลาดีไตบีบีไตหลุเลยเล่นเนี่ยเล่นบีบีไอ้ยองถั่วบีบีไม่สิเปี่ยวตัวดีไอ้ยองอลินดิมอดาเตนในนกุมาได้เข็งอ่ะไตเย็นโดผิดเมลุกองเกงมาโหนาดีนากะส่องนี่ล่ะแล้วไม่โหอศีลเนี่ยผิดเมลุส่องนี่ล่ะไม่โห ตะระวันหลุตะกาบอกกันหนีไปแล้วดุกีตนาจีท่านไปแล้วส่องนี่ล่ะแล้วไม่รู้แหละไม่รู้แหละเทศาลกระแท้มาไม่รู้โมทะเตนในนกุไต่แต่คามาวงกันเนี่ยไล่อยู่ลาดีปออยู่ลาดีเสียยองเนี่ยปออยู่ลาดีปอปีเลยเปียงตัวเปียงมีเบนาตวาสุเนี่ยจะเราเบนามาเลยสุนี่เราหมดดีนาเพชรดีนาไม่เป็ดตัวล่ะเว้ย อังคันเตอสันดาเวนโมกองเกณฑ์ไนเวสวาระวะเลยองเลยสิริวงเนวงเนเลเลปิรอเปี่ยวๆกุญญะตะเกดูวากุญญะตะลูเป็นอุปิสันติสาขานาโกมาตะโลกะลุมาอะยองญิญุตเตอะคาเทญชาสวาผิดปอยู่เลยลาจากุอิสิทธิยะสระติติยะยุทธยะ ยินดามีสิทธิ์จาสิทธิ์นาสิทธิ์เลสิทธิ์สิทธิ์ตบจาตบมาจาโมจิวันตาวันเนสุเรสิทธิ์ด้วยผู้เอลุสัญญาชันตาสุเรตัตตบริเวผู้สิโยสิเรตบริวายุทธะนันทะมันตะมะอะจองญิญุตเตอะคามาอะจองไตไสเนอะคามาอะจองเตยาจองอะจูเตยาอะนี้เนบัวกันเนบัวกันเนปอลาจากุอิวยันติสาปอปี้เดนอกเลเป็ดยะเดตบริมูลุ บาเกเวผิดๆบาเวผิดๆเวเนียมาเวผิดๆกองเนมาเวผิดๆจ้อเนมาเวผิดๆยินเนมาเวผิดๆอเยรูอเยวะมาเวผิดๆอุสุแท้มาเวผิดๆตะโกลงเวผิดๆกุขานามาเวผิดๆทุกขานามาเวผิดๆตะอิงอิงน้องสุตะคูลงอึดมาเวผิดๆอิงดองนี้อะเปลี่ยนเวมาเวผิดๆตะยักกว่าลงเวผิดๆตะเมียวลงตะยาลงตะแหนงลงตะกะวาลงสัจจะบลาผิดๆเนเนียมาผิด ဖြစ်ရင်ပြည့်ရတယ်သဘောမလို့ဖြစ်တယ်နေရာမှာပင်လေကုံဆုံးပြည့်ပြုံးပြည့်ပြုံးပြီးသွားကြရလေကုန်သတည်းဖြစ်ရင်ပြည့်တယ်တဲ့ယောဂီတို့ပါတယ်ဖြစ်ရင်ပြည့်ပါတယ်ဖြစ်တာတွေမှန်တယ်မြတ်အပြန်မှန်လေးမဖြစ်ရင် ไม่ผิดเอไม่ผิดนี่นิพพานสวดดาပြောล่ะครับทุกขตันโตกริตติทุกขตอันโตกริตติเนี่ยสวดพะยะปรินิพพานสามเลยลูกก็ได้นั่งตั่วละได้ครับพะยะตรีปีอ้าတော့ดิปริเบกောယောเมชังปริตัมมามาสีวิตัง ဘာဟာယောကမိတ္တာမိကတံမေသရဏမန္တနောစိတ်သားတို့တဲ့မဖះရဲ့ခန္ဓာကိုယ်ကြီးသည်ဟောင်းနှွင့်အိုမင်းဆွေးမြေနေပြီတဲ့သတ္တ70နောက်လေးလာကြရင်ပြိတိပံစာနောမယ်ပြိပေကောယောမေရှံပြိတံမမစီဝိတံမဖះခန္ဓာကိုယ်ယူကြီးဟာ လေဦးအေဦးလေဦးကြီးလို့ဆွေးမြေရိုင်းနေပြီချက်သားတို့နည်းနည်းပဲနေရတော့မယ်တဲ့ငါဖုရားပရိဒ္ဓမ္မမာဇိဝိတံမဟာယောဂမိတ္တာမိကတံမေသရဏမတ္တနောငါဖုရားဒီချက်သားတို့ချက်သမီးတို့ကိုဆွန့်ခွာ၍ပရိနိဗ္ဗာန်စတဲ့အင်းငင်းရတော့မယ်ဒါပေမဲ့လို့ငါဖုရားမှာအာကိုရရပြီတဲ့ငါ အာကိုလောက်တဲ့လက်နဲ့ငါမှရှိပြီတဲ့ကတံမေသရဏမတ္တနောအာကိုရာကိုငါကိုယ်တိုင်ရှာမိပြီငါမှရရှိနေပြီတဲ့ခင်ဗျာပါးတယ်တမီးတွေစိတ်မချလို့သူ့အတွက်တော့စိတ်ကြတယ်မှားတယ်မှားတယ်မြတ်စွာဘုရားကတံမေသရဏမတ္တနောအပမတ္တသတိမန္တောသူသီလဟောထဘိကဝောသုတမဟိတသင်္ကပ္ပသစိတ္တမနုရကထာ ชิตารุเตยามะมีจาเนอัปปมัตตาตริมันโตตริสิจาบาเตตริท้าบาอ่า
Abhamandantani manodhu tila hota bhikhavo. Tila le shiva zira, yeji re tila. Tila ha yeji so. Tila ka omye, indalong, taitalong sao yin. Aoka foundation omye ka khaima. Ani ngāze ane deya di sa uji khaingai mama di nilu ya. Mishi yin, omye ma khaingai khanali piu ma khanali le ma bhe. Taja malo. Abhamadam tati mando tu dila ho tha bhikkhavo. Bhikkhavo chetaro. Abhamadam tati mame jane, tayagu mame jane. Tati mando tati si javaro. Tu dila nele bhisung javaro. Val dila nele bhisung vasi. Abhamadam tati mando tu dila ho tha bhikkhavo. Tu tama hita tenka bata se dhamma nuragatha. Tama tenka pa kongto ajyan asi nele piyasung bhajire. Sikhali gu nai on thinya kwe. Sikhali chungma jara. Hu se chungma nira. Di gojiya di sik se son. Taito ne ten gojiya shau long nira mula. Se mishire madalonga bata de la. Thayin de la. Bhamyan pyo de lu. Hama Nabyama Dhamma Bhushu, Disikhali Chelena, Disikhali Tsungma Vare Me Swami. Tudama Hida Denga Va Ta Saitam Anuragata, Ta Saitam Anuragata, Ta Saitam Mimi Ya Sikhali Kwa Mimi, Mimi Lu Thin Malika Sikhali Kwa Ngagong Ve. Ngagong Ma, Ngagong Ni, Chano Chama Lu Thin Malika Disikhali Kwa Anuragata, Asin Sang Shang Thin Deja Vare. อ๋อเส้นสร้างจากที่นี่ใช่ป่ะแล้วสอบยาลีพุ่งรูดีตาบีรีจีสิ่งมาก้องยิ่งเพื่อตาดีตมีสิ่งไม่ใช่หรอกเนาะตัวจำมาแรงตัวจำเยอะแบบนี้ยิ่งมาเนี่ยเราเนี่ยบีรอเนี่ยตะคุยช่วยต่อหุ่นยังจะสมมาแบบนี้บางทีแล้วอีดีทีแล้วอีดีตมารีอีดีเป็นยังดีละบริบาวิดอตมารีมาบลอนีมาหนีดันต่อตมารี บริบาวิดาปัญญามหาพลาหดีมหานิธานะปัญญาบริบาวิดาสิทธังตัมมะเทวะอาตวะหิวิโมกขิติเชตารุตีละอีติยากะตีละอีติยากะตมาริอีติยากะปัญญาตีละปิสงบาเกตีละเนี่ยปิสงเนี่ยตมาริมาอโจญญะอโจยินจีติอโจญญะจีติตมาตีละตมาริเนี่ยท้องทาได้ปัญญาเตยมาอโจยินจีติอโจญญะจีติตีละตมาริปัญญาติขาตรงเนี่ยอเจญญะเนี่ยปี่สงได้สิกขะ 4 กะมา กามาตัวบัวตัวเดชะตัวเวสสะตัวว่าโลภะดิฐิโมหะเนี่ยเล็ดด้วยง่ะล้มหยอดไปแล้วตัวไหนเนี่ยลีลาไม่ใช่ตมาริไม่ใช่เลยปัญญาไม่ดีอัจฉัญญะไม่ใช่เลยปัญญาเอออาเนโตปัญญาอยอมไม่ใช่ตัวปัญญาขึ้นนี่ตัวเจ้าอาตัวเล็ดด้วยง่ะไม่ลุกขึ้นให้มุฉิตาโรฉะตมิโร ติลาเนี่ยปิสงมาเสเนี่ยโทติลาเนี่ยทุ่งเนี่ยตมารีเนี่ยปิสงมาเสต้องติลาตมารีเนี่ยปิสงฉันยันชีโตปัญญาเตียเนี่ยปิสงมาเสเนี่ยสอบเนี่ยยออิมาตะเมนตะมาวินัยอัปปมาโตวิเหตติงาพยาสุมาเรตาตาราโรจีมาอเจนตุติมะเมมะเลยอเตยาโกมะเมกูมะเมยองขะเราชุไคนี่ล่ะมะเมเนี่ยมะเมเนี่ยสั่นนี่อองชุสั่นนี่อง เดียบิเดียบิเดียบิเดียเชื่อสิ่งนั้นเชื่อสิ่งนั้นเชื่อสิ่งนี้เราเสียใจเราบ้ามามุ่งสิเนี่ยบ้าตัวบ้าซาบ้าลูกบ้าไก่บ้าบ้าเป็นเนี่ยเนี่ยตายทั้งมีวันก่อนมุ่งสิอากาศก็มาขนาดตัวมีวันเต่ามีวันเต่าล้อบารีด้วยซารีมัวรีสุดแล้วแต่ชาวมุกตัวเวทตาทั้งมีพิสิอุจังงาฮางาฮางาอุจังฮาตัวเวงารุเวฮะเอี้ยงยี่จังยี่สี่ยี่เอี้ยงยี่ลุงยี่เจนองกงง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 
ဘုရားတခုတိတာတခုမပြပြောက်သွားဘုရားတို့တိတာတခုတိပြပြောက်သွားဘုရားတို့တိတာတခုတိပြပြောက်သွားဘုရားတို့တိတာတခုတိပြပြောက်သွားဘာကောင်းမလဲမဟုတ်ဘသူမလဲမဟုတ်အကောင်းလဲမဟုတ်အခဲလဲမဟုတ်အလုံးလဲမဟုတ်အပြားလဲမဟုတ်ဘုရားကတခုတိတာကတခုတိပြပြောက်သွားပြန်ပြီတေသွားပြန်ပြီတေသွားပြန်ပြီပြည့်သွားပြန်ပြီဘုသည်အပြည့်သွားပြန်ဘုသည်
Oh, she booty got that, no booty got that, the chassis, the cookie, ขานากูตะโกลงมาด่าเว้ยสิเดะดังอะโบบามาไม่สิยอกิโลตุยได้ล่ะไม่ได้ครับผิดเป็ดปูติเป็ดเอติเป็ดลุติเป็ดมาตะบะดิเป็ดบากองเลี้ยงแม่นตุยได้ไม่ได้ครับผมอ้าวไม่สิด่าเว้ยด่าเว้ยมะไข่มาเลยตะโบอยู่ไม่ตีดั่นนี่ไม่แย้มหยั่นเนี่ยตะโบตะบาวะฤทธิ์ชีวิตตุยมั้ยชีวิตได้เป็ดชีวิตได้เป็ดเนาะ ดาตรีมันไม่ตรีสิอเมดันตติกะนี่ตีหมั่นนี่ชุกี่นี่ได้ปกปู่มาตีနိုင်တယ်ครับอ๋อได้จําบ่ล่ะขันธ์ด้วยญาณด้วยมาเชื่อมั้ยเนาะ โยอิมันตมัยนมวินีอัปปมัตโตวิเหตติมหายาสาติตันตารังทุกขตันตังกริตติเตหอดิอะดิโนตรีปิวปิโรจิชุปิโรอเนมะโซยังอ๋องาก่องแลหมูตูก่องแลหมูบากะละอกองแท้ลงว่าไม่ရှိบากะละเตยาตบอฤบากะละดีตบอฤเลกูผิดกูเปลี่ยนนี่แหละ นอกปอลาลากาชื่อปอได้ชื่อกเปลี่ยนตัวได้ยุทธานันดะหมู่สิทธิ์เสรีเตยหมู่นอกสิทธิ์อติเสรีเตยอติยุทธะเตบากะลาตะคู่สีตะชาสีตะบายสีผิดๆเปลี่ยนนี่ราจีบากะลายะถะโหลแลเมียอ่องท้าโหลแลเมียทิ้งท้าโหลแลเมียชุท้าโหลแลเมียกายเปะโหลซั่วเปะโหลแลเมียได้ตะตะเมอะเน่ไม่สิอากาไม่สิได้บลาอติบากะลาโหลเมียน เมียนเมียนตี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 ลาတော့ဒီအကာတော့ထဲမှာဗျာမောမကြွဲခြင်းတော့ဘူးတဲ့ဖြစ်ပြတ်တွေဇာတိအင်းငိမ့်နဲ့နိဗ္ဗာန်သို့ဖြတ်ခနဲ့ဆိုမညံကလေးဖုံညံကလေးကပေါ်လာပြီတော့အာယုံပြုဖြစ်ပြနေတာကသုသာမောင်ဖြစ်ပြနေတာကဖြစ်ပြနေတာကယုတ်နဲ့နံယုတ်နဲ့နံမဖြစ်မပြထာကမာဖြစ်ပြထာကမာ ญาณนิพพานญาณนิพพานเอ้ผิดเป็ดกระดิษูยินชูยินชูยินก็จ้าတော့ไม่จริงจริงตုံญะบลาอยู่อกาอยู่แม่นนี่တော့ဖြတ်ခနဲ့ဆိုဖြစ်ทานแลเปี่ยวตัวได้เป็ดทานแลเปี่ยวตัวได้ไอ้ยุคแลไม่พอล่ะนังแลไม่พอล่ะบัวไม่ใส่แลไม่พอล่ะတော့เว้ยผิดเป็ดซုံးตัวได้ไม่ရှိดาเลโหแม่ญาณก็พอพูญญาณก็พอပြီးတော့เมียนไล่แต่กั่วခနဲ့ฮ่าบ่มาไม่ရှိว่ะล่ะ ဘာမှမရှိဘူးဆိုတာဖြစ်ပြဖြစ်ပြနေတာယုတ်နာယုတ်နာမရှိတာသွားမြင်ဒုက္ခတန်တံဂရိတ်တတိဒုက္ခတန်တံဒုက္ခဤအဆုံးဖြစ်သောနိဗ္ဗာန်ကိုဂရိတ်တတိပြုလိမ့်လန္တံဝါရောက်လိမ့်လန္တံရလိမ့်လန္တံနိဗ္ဗာန်ကလေးပြောခြင်းလို့နိဗ္ဗာန်ဆိုတာအဝေးကြီးမဟုတ်ဘူးဒီယုတ်နာရဲ့အဆုံးမရှိသည်ဖြစ်ပြရဲ့အဆုံးမရှိသည်အဆုံးဆိုတာမဖြစ်မပြတ်တာနိဗ္ဗာန်ဖြစ်ပြနေတာယုတ်နာ ဖြစ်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 ယုံနာယုံနာယုံနာဖြစ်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 မုံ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 ဖြတ်စုံဆုံးရက်ပါနေလိုဇဏနေရောတော့ချုပ်ဆုံးသွားဒုက္ခတန်တန်းဆိုတဲ့ပါဠိကဒုက္ခတအန်တန်းဒုက္ခတဆေးအန်တန်းအဆုံးဒုက္ခအဆုံးဒုက္ခကဖြစ်ပြဖြစ်ပြဖြစ်ပြဆိုတာဘူတိပြဘူတိပြဘူရာလေးငကောကမရှိရခုပေါ်လာတယ်ပေါ်လာတယ်ဖြစ်တာပဲ ဖြုတ်စုံမှန်ပြီးပူရာပြောက်သွားပြီမှတ်စိတ်ကလေးနဲ့မှတ်လိုက်တာဒီစိတ်ကလေးမှတ်တယ်ပေါ်လာတယ်မှတ်ပြီးရင်ပြောက်သွားပြီဟောပူရာလေးကလည်းဖြစ်ပြီးပြတ်တယ်တိတဲ့စိတ်ကလေးကလည်းဖြစ်ပြီးပြတ်တယ်အဲ့ဒီဖြစ်ပြတ်မရှိတာနိဗ္ဗာန်ပဲဖြစ်ပြနေတာကယုံနေနာမဖြစ်မပြတ်ငြိမ့်သွားတာကမြတ်နိဗ္ဗာန်ဖြစ်ပြအဆုံးမှရှိတယ်ဆိုတာ ဖြစ်ရင်ပြက်ပြက်ပြီးရင်မဖြစ်လာပဲရပ်သွားတယ်အဲ့ဒါနိဗ္ဗာန်ပါပဲတဲ့ဗျာ
Dali Bhajan, Dali Bhajan. Ari Nibhanghu Bhaga Belanga Dwaya Male, Phibye Langa Dwaya Me, Phibye Min Aung Shua Me, Phibye Min Yen Yen, Yodna Min Aung Shua Me, Yodna Min Yen Yen, Binyan Akong Thayri Akong Phay Biya Me, Gongu Chele Sutra Mangyo Jami Ma Bhukku Tattwa, Wawa Bhai Me Se Se Duru, Adonke Along Bia Yepa, Apshong Mongde, Takkuma Me Shua Udari Akong Phay Biya, Tabhokali Tattet, Tabhavakali Tattet, Min Aung Shua Ji, Tabhavakali Min Laroma, Tabhava Lekana Minoma, Tamina Lekana, Phibye Lekana, Bolame, Nisa Lekana, Duka Lekana, Nanda Lekana, Duma, Duma, Tamina Lekana, Lukovare, Dukha, Tandam, Great Deep, Dukha, a song, Sura, Dukha, Yunam, Phibye, a song, Nibban, Suraga, Mapshim, Mapye, Yunamishi, Yunan, so song, Nota, Adimachidora. ကရဏိဗာမပါတနည်းအားဖြင့်အဆုံးဆိုတာပေးတံပေးတံလေးတချောင်းရှိတယ်ဆိုတော့ဒီပေးတံမှာဆန်းနယ်မှာရှိတယ်ဆန်းနယ်မှာဟိုဘက်မှာဆုံးနေတာပဲဆန်းနယ်မှာရဒီဘက်မှာလည်းဆုံးနေတာပါဟုတ်ကတလက်မှာတလက်မှာသူကပြည့်ရှိတယ်တလက်မှာရညာဘက်မှာလည်းသူဆုံးနေတာပဲတလက်မှာရဘယ်ဘက်မှာလည်းဆုံးနေတာပဲအဲ့တော့တလက်မှာအတော်တွင်လေးတာပေးတံ ဆန်းနယ်မှာကိုယ်အဆုံးနဲ့အစအလဲကူတာပေးတံခေါ်တာဆန်းနယ်မှာဟိုဘက်ဆုံးပြီးဘာမှမရှိဘူးဒီဘက်ကလည်းဘာမှမရှိဘူးမရှိတာနေပါမယ်ဒီပေတံရှိတော့ပေတံဒုက္ခရောက်ပေတံကျိုးတယ်ပေတံကွဲတယ်ပေတံဟောင်းတယ်ပေတံဆွေးတယ်ပေတံမီးစုလို့ပြဖြစ်တယ်ပေတံမှရှိမှမရှိပဲဒီပေတံကျိုးတယ်ကွဲတယ်ပြတ်တယ်ဟောင်းတယ်တိတိဘာမှပြောစရာမရှိမှမရှိပဲ အာမရှိတော့ဘာမှမရှိဘူးအေးရောအဲဒါကြောင့်မို့လို့အရင်ဆုံးတဲ့နိဗ္ဗာန်ကိုယုံနာနေစတဲ့အင်းကြီးသွားတဲ့နိဗ္ဗာန်ကိုရောက်အောင်ယုံနာလို့ရဖြစ်ဖြစ်လက္ခဏာဗာမညာလက္ခဏာမြင်အောင်ရှုရတယ်ဗာမညာလက္ခဏာမြင်ရင်ယုံနာကိုသိအောင်ချေဥစွာလုပ်ရပါတယ်အကောင်အထက်ယုံနာသဘာဝကိုမြင်ရင်ပြညာအကောင်အထက်တွေကိုအကုန်ဖယ်ပြရတယ်ပြညာအတုံးခဲကြီးကိုထုတ်ခွဲချေပြရတယ် ညာနဲ့ကြိတ်ချပြရအဲကြောင့်သုံးညတိုင်းနဲ့ဟောလာတာဒီကဏအတုံးခဲကြီးပျောက်အောင်လို့မိမအကောင်ကြီးခေါင်းကြီးခြေချီဝန်းဝန်းကြီးလက်ချောင်းကြီးခြေချောင်းကြီးတော်ကြီးတောင်ကြီးအင်ကြီးကြောင်းကြီးဇရာကြီးခြေချီတူတူဝန်းဝန်းလုံးလုံးဆိုတဲ့ဒီအတုံးခဲတွေကိုအကုန်ခြေပြတ်မှာအမုံအမုံအမုံတဘာဝတွေဖြစ်ပြီးတော့အကုန်လုံးခြေပြတ်နေခြေပြနေတာပဲအဲခြေသွားတော့မှကြေသွားတော့မှကဏသမုဟပျောက်ပြီးတော့ တဘာဝလေးတက်တက်ရောက်လာရှိန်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 ပူတာဆိုပူတာလေးတက်တက်ပဲဖြစ်ပါမမဆွဲဘူးတယ်ထဲသွေးပဲပါလာတယ်အယိုးကပဲအသားကပဲဆိုရင်မဟုတ်ဘူးခေါင်းကပဲဆိုရင်မဟုတ်ဘူးဘူရာဟာဘူးတဲ့သဘောကလေးတက်တက်ပူမန်းတည်တာကလည်းတည်တဲ့စိတ်စရတဲ့တိတ်တည်ယုံတည်ယုံမြတ်တက်တက်ဘာကောင်းမှမဟုတ်ဘူးတည်သဘောကလေးတည်ခြင်းသဘောတည်ခြင်းကဆွမ်းနိုင်တဲ့သဘောကလေးတည်ပြက်တည်ပြက်လို့ ဒီသဘောလေးပေါ်ရဒီသဘောလေးမြင်တော့မှမဟုတ်လားညာနေဆုံးသွားတဲ့နေဗံကိုရောက်နိုင်ပါတယ်တဲ့ဒါကြောင့်ကိုယ်နဲ့စိတ်နှစ်ပါးတို့တွင်ဟောကျင်တာကစိတ်ဟောမလို့စကားချီးပြီးတော့နေရတာနဲ့ပဲအချင်းကကိုယ်မှာကဲဟောလဲစမ်းနေဟောကြအောင်စို့ကိုယ်စိတ်ယောဂီတို့ခန္ဓာကိုယ်မှာယုံနဲ့နာနှစ်မျိုးမရှိပါဘူးခင်ဗျာနာ นั่นဆိုတာစစ်စစ်တည်းပြောတာเนาะမှန်ပါဗျာဒါပြင်นั่นဆိုတဲ့တရားဒီခုနကရှင်းပေးခဲ့ပါပြီယုတ်ကိုမှီွေဖြစ်ရည်เนาะမှန်ပါဗျာသူ့ကြီးပဲမဖြစ်နိုင်တော့ယုတ်တရားကြီးကိုခန္ဓာကိုယုတ်ကြီးကိုမှီတွယ်ပြီးတော့မှသူဖြစ်ရတာကိုမှန်ပါဗျာဒါကြောင့်ယောဂီတို့ခန္ဓာမှာတာမညာမှတ်ကြပါတော့စိတ်သည်အာယုံကိုသိတဲ့သဘောပေါ့เนาะမှန်ပါဗျာစိတ်ဆိုတာဘာလို့ ယုတ်ဆိုတာကမသိတဲ့သဘောယုတ်ကအသေးကောင်ဘာမှမသိဘူးဘာမှမသိတော့သိနေတာစိတ်ပဲဒါကြောင့်တိပင်တောတောင်ရေမြေသမုဒ္ဒရာအိမ်ရောင်းစရာဆင်းရွှင်ငွေအင်းကြီးလုံကြီးစသဖြင့်ဗိဓာလောကကြီးကယုတ်လောကယုတ်တယုတ်တုယုတ်မှုံယုတ်ကလတ်တွေပေါင်းထားတဲ့ယုတ်လောကကြီးဘာမှမသိဘူးသူတို့ဟောယောဂီတို့ဘုန်းကြီးတို့တတ္တဝါခေါ်ကြတဲ့ခန္ဓာကြတော့ယုတ်နဲ့ငါဘွားတွဲနေတာကို
Nansura Sine Sarede, Tuga Adi the Mahu. Dio Nemo, Tuga Sialo de Niaraga, Tu Ocho. Yonan, Time Bijima, Ninanga Ocho, Melon Niravetu. Dikanago, Time Biji, Kanabura, Time Biji Suarovia. Time Biji, the Vitale Baro, Domo, Kanago eat, the Go Yoguru, Kanago eat, the Go Logo, Samyanga Chida, Chidevia, they all. ใส่อยู่อยู่ติอยู่เนี่ยอุปมาท้ายาซุดีใส่อยู่นี้มาดีอลุอยู่นี้มาดูบดุอะอุจงเนี่ยใส่ตู้เสียลุตู้อุจงตู้สีมาตู้ขังกวนนี่ล่ะเว้ยครับล่ะเออตู้เว้ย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 กองเลยตู้ไม่กองเลยตู้บ่จะว่าได้สุราตู้ตู้บ่ไม่จะอุสุราตู้ว่าบ่ตู้ว่าสุราตู้ดีอยู่กี้อ่ะตั้วอย่างเลยหุล่ะครับอ่าใส่เย็นเลยสุราได้ใส่หุล่ะ โอ้จีเจเนี่ยไม่จีเจมูซาเจเนี่ยไม่ซาเจมูนั่งเจเนี่ยไม่นั่งเจมูน้าท้องเจเนี่ยน้ำท้องเจมูตัวจ่าเรตัวไม่จ่าบูตัวเจเนี่ยไม่ตัวเจมูเอ็กเจเนี่ยไม่เอ็กเจมูตู้เวตู้เวดีเซกเวลมาบีร์นะทำไมยกจ้ามีมาหมูบ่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 
ြင်းပါဘူးမထိကြမကင်းကြင်းပါဘူးမသွားကြမလာကြမလုံးချင်းပါဘူးဆိုတာစိတ်ပဲပေါ့ကျွန်တော်ကျမမဟုတ်ဘူးပေါ့ဒါအပိုင်သိရမှာပေါ့ရှင်းမလားရှင်းပါဗျာအဲ့ဒီစိတ်ဟာတဲ့ဒီခန္ဓာကိုယုတ်ကြီးမှီဖြစ်ရတော့ကိုယ်နဲ့စိတ်နှမျောပဲရှိတော့ဒီခန္ဓာကိုယ်ကြီးမှာယုတ်ကိုလည်း6ပုံပုံလိုက်မယ်ယောဂီတို့မျက်စိနာနာခရားကိုနှလုံးသားလို့ဟော6ပုံပုံလိုက်မယ်မျက်စိရဲ့နားရဲ့နှာခေါင်းရဲ့ပါးစပ်ရဲ့ကိုယ်ကြီးရဲ့ယင်တဲ့ကနှလုံးသားရဲ့ဆိုတော့6ပုံမနေဘူးလားဒါယုတ်ကိုပုံလိုက်တာလေအဲ့ဒီ6ပါးသောယုတ်တရားကိုမှီးတွယ်ပြီးတော့နာဆိုတဲ့စိတ်စတ္တိတရားကလည်းဖြစ်ရတော့ဒီစိတ်ကလည်း6မျိုးရှိတယ်လို့မှားမြင်စိတ်ကြားစိတ်နာစိတ်လျက်စိတ်ထိစိတ်သိစိတ်ဟောကဲသုသာမမြင်စိတ်ကြားစိတ်နာစိတ်ထိစိတ်ကြံသိစိတ်မြင်စိတ်ဒီမျက်စိရုပ်ကိုမှီပြီးတော့မျက်စိထဲမှာဖြစ်ကြာကြာနေတဲ့စိတ်တည်နာတဲ့မှာနာယုတ်နာပတာရယုတ်ကလေးမှီတွယ်ပြီးတော့ဖြစ်ရတယ်နံသောစိတ်တည်နှာခေါင်းမှာသာဖြစ်ရနှာခေါင်းယုတ်ကြီးကိုမှီပြီးတော့ဖြစ်တယ်စားသောစိတ်တည်ရှားပေါ်မှာဖြစ်တယ်နာတယ်အောင့်တယ်ညောင်းတယ်ပူတယ်ကြိုက်တယ်ခဲတယ်အေးတယ်လို့သိတဲ့စိတ်ဟာကိုကြီးကိုမျက်စိနာနာလျာဖယ်ကြံတဲ့ကိုကြီးကိုမှီဖြစ်တယ်ဟုတ်ပါဒူးရဲကိုက်တယ်ဆိုတော့မသိဘူးလားသိပါပါဘုရားအဲ့ဒီစိတ်ဟောဒီဒူးရဲမှာပဲဖြစ်တယ်ခြေဘွားကကျင်တယ်ဆိုတော့အဲ့ကျင်မှန်းသိတဲ့စိတ်ခြေဘွားထဲမှာပဲဖြစ်တယ်ဟောတကူလုံးဒီယုတ်ပတာရယုတ်ကိုပြီးလို့မှီပြီးတော့ကာယဝิญဉ်စိတ်ကကိုကိုကြီးယုတ်ကာယပတာရယုတ်ကိုမှီပြီးတော့ဖြစ်ရနော်တွေးတယ်ကြံတယ်စဉ်းစားတယ်သဘောကျသဘောမကျဆိုတဲ့စိတ်မျိုးတွေကတော့ယင်တဲ့နှလုံးသားနှလုံးအိမ်ကိုမှီပြီးတော့ဖြစ်တယ်ဒါဖြင့်စိတ်သည်တာမညာအပြင်နံတရားသည်တမျိုးဒီပင်ရှိတော်လဲဖြစ်ရဌာနကိုဆွေး6မျိုးလုံးမှတ်ရမယ်စိတ်သည်အာယုံသူရဲ့လက္ခဏာဖြင့်တမျိုးတည်းနော်ဖြစ်ရဌာနဆွဲပြီးတော့ပြောလိုက်တော့ယောဂီတို့စိတ်6မျိုးဖြစ်သွားတယ်ဥပမာအပြင်လောကမှာရှိရတဲ့မီးနော်ထိုမီးဟာမီးဟာမီးပဲတရားစင်မီးလဲမီးပဲဖျောင်းမီးမီးရေနံစီမီးလဲမီးပဲအဲမိကြီးရန်ကမိကလည်းမိပဲ။အော်ထင်းချင်းကနေတောက်တဲ့မိကလည်းမိပဲ။ထမင်းချက်တာလည်းမိ၊ဟင်းချက်တာလည်းမိ၊မိမိမိပူတာဟာမိပဲမဟုတ်လား။ဒါပဲလို့လောင်စာဆွဲပြီးတကလားဒီမိကိုအမျိုးမျိုးနာမည်တက်ခေါ်ရ။အမျိုးမျိုးနာမည်တက်ခေါ်တယ်။ဘယ်လိုနာမည်တက်ခေါ်သလဲလို့ဆိုတော့ဝါလောင်တော့ဗာမိကို။ကောက်ရိုးလောင်တော့ဟောဟောဟောအမှန်ကတော့မီးပဲဆိုတော့လောင်စာကိုဆွဲပြီးတော့သူ့ကိုအမျိုးမျိုးခေါ်တယ်နော်အဲ့ဒီဥပမာကဲဆိုဒီမှာလဲအာယုံကိုသိတာစိတ်ပဲ
ဒါပေမဲ့ဒီစိတ်ဒီမျက်စိမှာဖြစ်လို့မြင်စိတ်နားရုပ်ကိုမိဖြစ်လို့ကြားစိတ်နှာခေါင်းရုပ်ကိုမိဖြစ်လို့နာစိတ်ရှားကိုမိဖြစ်လို့စားစိတ်ကိုယ်ကိုမိဖြစ်တော့သူကထိစိတ်ရင်ထဲနှလုံးသားမိပြီးတော့ဖြစ်တော့ကြံသည့်တွေးသည့်စဉ်းစားသည့်တဲ့စိတ်လို့၆မျိုးခေါ်ရှင်းမလားရှင်းပါပြီခဲ့ဒါဖြင့်ဒါလေးတစ်ချက်မလိုက်သမောင်းမြင်တာစိတ်ရတာလေသိပါဗျာနန္ဒာသိပါဗျာစားလို့ကောင်းတယ်မကောင်းဘူးသိပါဗျာဥမအိမ်မလုံမန်းသေးတယ်သိပါဗျာတွေးတိကြံတိစဉ်းစားတိတာသိပါဗျာဒါအပိုင်ယူလိုက်ပေါ့ငါမဟုတ်စိတ်ငါမဟုတ်ငါကောင်မင်းယောက်ျားကောင်မင်းမကောင်မဟုတ်စိတ်ပုဂ္ဂိုလ်တရားအထီးမှမဟုတ်စိတ်ရှင်းမလားရှင်းပါဗျာကဲအဲစိတ်ရဲ့သဘာဝကအာယုံကိုသိရတဲ့သဘာဝသည်စိတ်နော်မှန်ပါဗျာထိုစိတ်သည်ဖြစ်ရာဌာနအပြင်6မျိုးရှိပါတယ်မှန်ပါဗျာ6မျိုးရှိရတဲ့မျက်စိမှာဖြစ်တဲ့စိတ်ကမှတ်ထားနာမနှာခေါင်းမှာပါးစပ်မှာကိုယ်မှာနှလုံးထဲမှာမဖြစ်ပါမှန်ပါဗျာသူဌာနနဲ့သူမျက်စိကိုမြင်ဖြစ်တဲ့မြင်စိတ်သည်ဒီဌာနမှာတပါးကျန်တဲ့ဌာနမှာရွှေ့ပြောင်းပြီးတော့မဖြစ်သက်ကိုဝิญဉ္စိမြင်စိတ်ကလေးပြောတာเนาะမှန်ပါဗျာနှောင်းမှဖြစ်တဲ့စိတ်ကကြံနေ6ဌာနမှာမဖြစ်နှောင်းမှသာလဲမှီပြီးတော့ဖြစ်နာတဲ့စိတ်ကနှောင်းထဲမှာဖြစ်တယ်ကြားတဲ့စိတ်ကနားထဲမှာဖြစ်တယ်စွားတဲ့စိတ်ကရှားပါးပါးလားဖြစ်ပါတယ်ကြံတဲ့မျက်စိမှာနားမှာနှောင်းမှာမဖြစ်မှန်ပါဗျာဒီတိချာချာမှတ်ရနော်မှန်ပါဗျာဒူးကကြိုက်တယ်လို့သိတဲ့စိတ်ကဒူးထဲမှာပဲဖြစ်ดูแล้วมาเว้ยเปี่ยวยินเนี่ยก็ตรีได้จันเนี่ยสิ้นซาได้เสียยินเนี่ยมาผิดยินเนี่ยมาชูยินเนี่ยมาผิดได้สิทธิ์ญัตินานาเลียกูมาลาพี่တော့ไม่ผิดพูตุฐานะเนี่ยกูผิดจ๋าล่ะใช่มั้ยล่ะผิดครับอ๋อถ้าเพียงหมัดไล่พี่တော့ถ้าเพียงญัติเนี่ยมาบาสิทธิ์ผิดเดมีนสิงาเดมาผิดครับနှာခေါင်းထဲမှာနာမည်ဟောပါးစပ်ထဲမှာနာမည်ကိုယ်ပေါ်မှာသိတယ်ဉာဏ်ထဲမှာသိတယ်ဝိတ္တောကြံသိတဲ့စိတ်သုဌာဏနဲ့သူဖြစ်ရနော်မှန်ပါဗျာတဏ္ဍာကတဏ္ဍာကိုရွေ့ပြောင်းရွှေ့ပြောင်းပြီးတော့ဖြည့်ရထုံတာရှိတာမရှိပါဘူးဗျာမရှိဒါကြောင့်ဒီစိတ်ပဲမြင်တာစိတ်ကြားတာစိတ်နာတာစိတ်စားတာစိတ်ထိတာစိတ်သိတာစိတ်စိတ်စိတ်လို့သိပါနော်ယောက်ျားမိန်းမပုဂ္ဂိုလ်သတ္တဝါမဟုတ်ငါမဟုတ်သူလည်းမဟုတ်စိတ်ပဲမြင်စိတ်ကလေးသည်သင့်တက်လာရမည်နော်မမြင်ခင်ကမျက်စိထဲမှာမရှိသေးပါမိထမြင်သလားမြင်ပါဘူးခွင့်ကြီးအခုမှပေါ်လာသည်ယခုမှမွေးလာသည်အာဂန္ဓုဧည့်သည်စိတ်ကလေးဖြစ်သည်အိမ်သည်မဟုတ်ဘူးဧည့်သည်ခုမှဖြစ်လာသည်ခုမှပေါ်လာသည်မှိတ်လိုက်မြင်သေးလားမြင်ပါဘူးဗျာသိရှာလေးပြီကွယ်လွန်သွားရှာလေးပြီပျောက်သွားလေးပြီအဲ့ဒါကိုခင်ဗျားတို့ကြွတူတယ်ထင်းနေတာကငါမြင်တယ်ဒီအကောင်ကြီးကကိုကမြင်တယ်လို့ထင်းနေတာမိမအကောင်ယောက်ျားအကောင်လက်ကြီးကကိုမြင်တယ်လို့ဒီလိုကိုထင်းနေကဲအမှန်တိုင်းမြင်တာကစိတ်ဟုတ်ပလားဘယ်ကနေမြင်လဲမျက်စိကနေမြင်သည်နော်မြင်မှုကိစ္စရွတ်ဆောင်တဲ့နေရာမှာမြင်စိတ်ကလေးကမျက်စိယုတ်ကိုမှီပြီးတကားလားသူကရွတ်ဆောင်သည်ကြံတဲ့နားနှာခေါင်းပါးစပ်ကိုယ်နဲ့မဆိုင်ဘူးမြင်မှုကိစ္စလေးမှာမဆိုင်ဘူးခင်ဗျားတို့ကတူတူကဆိုင်နေတယ်ဒီကိုယ်လုံးငါကောင်ကြီးကမြင်တယ်ပဲထင်နေတယ်ဘာမှမဆိုင်ဘူးဆိုင်သလားဆိုင်ပါဘူးဗျာဒါမျက်စိအကန်းနေကဲမြင်သေးလားမြင်ပါဘူးဗျာဒါဖြင့်နာတို့နှာခေါင်းတို့ပါးစပ်တို့ကိုတို့တကူလုံးကြီးရောမရှိဘူးလားရှိပါရဲ့ဗျာ။ဩသူကမျက်စိနဲ့သာဆိုင်တယ်ဒီမျက်စိကလေးကမှန်ပါဗျာ။လက်မြင်ပါနဲ့မှမဆိုင်ပါဘူးနော်မှန်ပါဗျာ။သဘောပေါက်ကြလားမှန်ပါဗျာ
တကူလုံးယုတ်ကြီးမှလည်းပဲမျက်စိယုတ်ကလေးနဲ့သာဆိုင်တယ်မျက်စိယုတ်ကလေးမှသာမှီဖြစ်တယ်ဒီမျက်စိကလေးနော်မှန်ပါဗျာမိထားမရှိဖွင့်ကြည့်မြင်ခုမှမွေးလာတယ်ခုမှပေါ်လာခုမှဖြစ်လာတယ်ခုမှထင်ရှားလာကြီးစီဒုံနဲ့ထီတော့တောင်းတင်မြည်တယ်မမြည်ဘူးလားမြည်ပါတယ်ဗျာအဲ့ဒီအသာငကူကရှိနေတယ်မြည်ပါဗျာမြည်ပြီးတော့အဲ့ဒီလိုပဲတဲ့ကောင်းငယ်မှာကြည်ရပါတော့တရားစင်ရောင်နေမတမ်းဘူးလားမှန်ပါတယ်ဗျာမိုးသာတင်တဲ့နှခုထိတဲ့အခါတိုက်တဲ့အခါမှာဂျိန်းငနေဆိုတော့ဝင်းငနေမလက်လားမလက်ပါဘူးဗျာထိုးလျက်ရောင်တော့ဒီမိုးသာတင်တဲ့နှခုမနေ့ကရှိနေနေသလားရှိပါဘူးဗျာဟောဘယ်ချိန်ပေါ်လာတယ်အဲ့ချိန်ပေါ်တဲ့အချိန်ရှိတဲ့အယောင်အလင်းပေါ်ပြီးပြီသေးချာလေးပြီးကွဲချာလေးပြီးလွန်ချာလေးပြီးမရှိပါဘူးအဲ့ဒီလျှောက်ရောင်ခဲ့သူလျှောက်ရောင်တဲ့အသူမျက်စိထဲမှာမြင်စိတ်တွေပေါ်သည်မြင်ခိုက်ကလေးရှိသည်မမြင်ခြင်းကလည်းမရှိပါဘူးနော်မြင်ပြီးတော့လဲပျောက်ကွဲကုန်ဆုံးပြည့်ပြုံးသေးလွန်၍သွားကြလေသွားကြမရှိပါဘူးဒါဖြင့်ဖရာနောက်တကဖွင့်ကြည့်တော့လဲမြင်သေးတယ်ဒါနောက်စိတ်ပေါ့มันดีนี่แหละมณีอ่ะแหละมีนะเปียดีนี่แหละดีนี่สิทธิ์บ่ครับครับอยินละก็แหละมีแก่ดิอกุละอกุละสิทธิ์อยินละก็สิทธิ์ก็เตยบีไม่ရှိဘူးครับရှင်းมั้ยล่ะရှင်းပါတယ်ครับเอ้อล่ะนี่ติยินနှာခေါင်းมาแหละหน้ามาแหละดูๆเว้ยบ่ครับครับย่าได้สิทธิ์เนี่ยหน้าเนี่ยมาอเมยดาไม่ရှိပါมีเนาะครับหน้าเนี่ยสิทธิ์เนี่ยနှာခေါင်းเนี่ยมาอเมยดาไม่ရှိပါมีစားတဲ့စိတ်တည်းမစားခင်ကလည်းမရှိပါဘူးဆိုရခြင်းငန်းနဲ့စတဲ့ဖန်နဲ့ဆိုတဲ့စိတ်တွေရှိလားလို့ရှိပါပါရှင်ရအမြဲတမ်းခြင်းနဲ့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 ခြာပေါ်မှာငန်းနဲ့ငန်းနဲ့ငန်းနဲ့သူဖြစ်နေမှာပေါ့အခုတော့အငန်တတ်နဲ့ရှာနဲ့ထိတဲ့အခါလေးငန်းနဲ့ဟဲ့လို့သိတဲ့စိတ်ကလေးပေါ်လာသည်မောသာတိန်နဲ့နှခုတိုက်တော်မှာလျှာရောင်ကလေးပေါ်လာသလိုဤစီနဲ့ဒုံနဲ့ထိတဲ့အခါတောင်းကနဲ့အတံပေါ်သလိုစီနဲ့လက်ခံနဲ့ထိတဲ့အခါဒိန်ဆိုတဲ့အတံပေါ်သလိုဧည့်သည်ကိုခင်ဗျားတို့ကြွတော့အိမ်သည်အောင်းမင်းအိမ်သည်တာမညာမဟုတ်ဘူးငါကောင်မငါကောင်ဒီမိမယောက်ျားငါပါပဲလို့ကိုစွဲနေတာမစွဲဘူးလားစွဲပါတယ်ခင်ဗျာလွဲတာပေါ့မာတာပေါ့မိုက်တာပေါ့မတိကန်းဆိုးရတာပေါ့ရှင်းတာပေါ့ညံ့တာပေါ်တတန္တရာလုံးကဖြင်းညံ့လာခဲ့တဲ့အယူအမိုက်အကန်းတွေကိုဘုရားဟောတော်မူတယ်မှန်မှန်မလားမှန်ပါတယ်ဗျာဟောတာတောင်နေသေးတယ်မှန်ပါဗျာငါတို့တို့တို့ကပို့ပြီးတော့ယူတယ်မှန်ပါဗျာပို့ပြီးတော့ကန်းတယ်ကန်းလုံးပဲအာကြည့်တယ်နော်မှန်ပါဗျာဒီသာသနာနဲ့တွေ့ပေလို့ဒီအသည့်တွေသိရပေတယ်မှန်ပါဗျာဒီဘုရားသာသနာနဲ့လွဲရင်ယောဂီတို့အယူပြောက်ဖို့မမြင်တော့ဘူးမှန်ပါဗျာအကန့်ပြောက်ဖို့မရှိတော့ဘူးမှန်ပါဗျာလိမ်မာဖို့ရမျောလင်းချက်မရှိဘူးမှန်ပါဗျာဒါကြောင့်မလို့သိလို့အထုတ်ကြပါလို့တိုက်တွန်းอ่ะမှန်ပါဗျာတနာလို့အကန့်นี่မြင်ပါသေးတော့လို့เนาะမှန်ပါဗျာအယူတွေအယူပြောက်ပါသေးတော့လို့မှန်ပါဗျာအမိုင်အမဲကလေးတွေနည်းနည်းလိမ်မာလာပါသေးတော့လို့မှန်ပါဗျာရှင်းမလားဟုတ်ဒါဖြင့်မြင်စိတ်ကြစိတ်နာစိတ်လျက်စိတ်သိစိတ်သိစိတ်ကြံသိစိတ်တို့သည်သူဌာနနဲ့သူဖြစ်ကြသည်အမြဲမရှိပါဘီဒီတလုံးမှတ်ပြီတော့ထို့တူမှတ်တဲ့စိတ်တွေယောဂီတို့ယခု၄ရက်၅ရက်တိုင်းနေမှတ်လာခဲ့သည်မှတ်တိုင်းပြည့်မှတ်ပြီးပြည့်မမခင်ကမရှိဒီတိုင်းပြည့်ပြီးပြည့်ရက်မသိခင်ကမရှိရှုတဲ့အခါလေးရှိရှုပြီးပြောက်ရှုစိတ်တွေလေသမီးယောဂီတို့ခန္ဓာမှာမြဲမြံတဲ့စိတ်မြန်တွေ့သည်သိပါဘူးဗျာ။ဟောဘယ်စိတ်မှအမြဲမရှိဖြစ်ပြီးပြည့်ဖြစ်ပြီးပြည့်ဖြစ်ပြီးပြည့်ဟုတ်မလားသိပါဘူးဗျာ။အဲ့ဒီစိတ်တွေကိုငါထင်သူထင်လူထင်နဲ့တည်းမြမထင်မှား၏မြဲရှိနေတယ်လို့ထင်မှား၏မိုက်ဤမလိမ်ပါဘူးအကန့်အယူအမိုက်ငါလည်းမဟုတ်သူလည်းမဟုတ်ပုဂ္ဂိုလ်တ attva လည်းမဟုတ်မြင်တာစိတ်ကြတာစိတ်နန္ဒရီလေးစားလဲစားစိတ်ထိတာစိတ်တိတာစိတ်ပဲလို့စိတ်ကိုစိတ်လို့သိမှန်ပါဗျာ
ဒီစိတ်တရားဖြစ်ပြီးပြဖြစ်ပြီးပြဖြစ်ပြီးပြနေတဲ့အနေစာအမြဲမရှိဘူးလို့သိမှန်ပါဗျာအဲ့ဒါမှအကောင်းဖြစ်မယ်မှန်ပါဗျာအဲ့ဒါမှအယူပြောင်းမယ်မှန်ပါဗျာအဲ့ဒါမှနည်းနည်းလေးရိုးရိုးရိပ်ရိပ်ကလေးအမှန်တရားကိုမြင်လာမယ်မှန်ပါဗျာရှင်းမလားရှင်းပါပြီအချိန်ကလည်းဟုတ်သွားပြန်ပြီစိတ်အကြောင်းကလေးဟောလိုက်ပါတယ်နော်မှန်ပါဗျာဘယ်စိတ်ဖြစ်ဖြစ်အမြဲမရှိဘူးမောင်းတဲ့စိတ်တွေခင်ဗျားတို့ခန္ဓာကိုယ်မှာမဖြစ်ဘူးလားဖြစ်ပါရဲ့ဗျာရင်ထဲမှာလေဖြစ်ပြီးလေပြက်ကုန်လို့ဘူးချားလို့မရဘူးမှန်ပါဗျာဝမ်းနေတာတွေကမဖြစ်ဘူးလားဖြစ်ပါရဲ့ဗျာအခုဖြစ်ပါရဲ့ဗျာဝမ်းသာတာတွေဖြစ်ပါရဲ့ဗျာငိုခြင်းတဲ့စိတ်တွေဖြစ်ပါရဲ့ဗျာအခုဖြစ်ပါရဲ့ဗျာစိတ်တွေမရှိဘူးဖြစ်ပြီးပြက်ရတယ်အမြဲရှိနေတယ်လို့ဘာကမှမယူပါနဲ့နော်ဒါပြင်ယောဂီတို့ယခုလုတာပူတာအေးတာလုတာဆင်းရဲတာချမ်းသာတာဒစိမ့်စီပေါ့ပူတဲ့တက်ကလေးတစ်ခုနဲ့ထတ်ရှုထတ်တိနေတယ်ပူတာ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 ဒစိမ့်ပြီးဒစိမ့်ဒစိမ့်ပြီးဒစိမ့်ဒစိမ့်ပြီးဒစိမ့်ငါကောင်အကောင်ကြီးကရှုနေတာမဟုတ်ဘူးနော်မျက်စိနာနာလျာကိုဆိုတဲ့ဒါကရှုနေတာမဟုတ်ဘူးနော်ရင်ထဲကတိစိတ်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 စိတ်အကောင့်ထဲမရှိတဲ့စိတ်စိတ်စိတ်ဒါလေးကရှုနေတယ်ကြည်နေတယ်တိနေတယ်ရှုနေတယ်ကြည်နေတယ်တိနေတာနော်ဒီစိတ်ကလေးကလည်းပူတာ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 တစိတ်ကြီးတစိတ်ပြီးတစိတ်တစိတ်ပြီးတစိတ်တစိတ်ပြီးတစိတ်နော်ဖြစ်တိုင်းပြည့်ပြတ်တိုင်းပြည့်အနေစာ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 ကြီးပဲစိတ်တိုင်းလေမှတ်ပြီးပြောက်သွားမှတ်ပြီးပြောက်သွားတာကိုအမြဲရှိသလားအမြဲအနေစာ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 ကြီးပဲလားနဲ့ဖြစ်ပြီးပြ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 မှတ်ပြီးပြမှတ်ပြီးတီးပြီးပြောက်တီးပြီးပြောက်တီးပြီးပြောက်ကြီးပဲမဟုတ်လားဒါပြင်အဲ့ဒီလိုတီးပြောက်နေတဲ့စိတ်တွေမှန်သမျှချမ်းသာလို့ဆုံးမလားဆင်းရဲလို့ဆုံးဒုက္ခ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 စိတ်ဒုက္ခစိတ်စိတ်ဒုက္ခစိတ်ဒုက္ခဒုက္ခရောက်နေတဲ့စိတ်ဒုက္ခရောက်နေတဲ့စိတ်ကြီးပဲပေါ့ဒါပြင်ပူတာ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 လို့တီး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 နေတာကဘယ်သူကတော့နော်အကောင့်တည်းရှိသလားလို့ရှိပါဗျာငါကောင်သူကောင်ဟုတ်သလားဟုတ်ပါဗျာနော်ဒီပူရာပူရာပူရာလို့သိနေတဲ့စိတ်ကလေးကိုဘယ်သူကပိုင်နော်ဘယ်သူကအစိုးရတယ်အနတ္တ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 အစိုးမြအနတ္တအစိုးမြအနတ္တအစိုးမြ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 အနစ်မရှိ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 အကောင်မဟုတ်အကောင်မဟုတ်အကောင်မဟုတ်အခဲမဟုတ်အခဲမဟုတ်မိမမဟုတ်ယောက်ျားမဟုတ်စိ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 တ်အနတ္တအနတ္တအနတ္တကြီးပဲပေါ့ရှင်းမလားအဲ့လည်းဦးကြီးဘလို့ဆိုရင်များလို့ရိတ်စမ်းပြီးကြိုးစားတာမှတ်ပြီးကြိုးစားတာရှုပြီးတော့ပါကောင်မှမဟုတ်ဖြစ်ပြီးပြက်တဲ့ဖြစ်ပြက်ကြီးပဲသဘောတွေနော်မှန်ပါဗျာအလုံးစုံသင်ရခြင်းလို့ဆိုတော့ဆင်ပေါ့တော့ယုံနေတာနှစ်ပါးတို့တွင်စိတ်စေတသိက်ဆိုတဲ့နန္တရာရဲ့သဘာဝလက္ခဏာထိုးစိတ်ရဲ့ဖြစ်ရာဌာနအမြဲမရှိတဲ့အနိစ္စလက္ခဏာဤသို့မှကိုထင်ရှားအောင်လို့ဟောပြလိုက်ထားကြားနာကြရကုန်သောသင်တော်စဉ်ပေါင်းတော်မှာဤကဲ့သို့အမှန်တရားတွေကြားနာလိုက်ရတာအသည့်လိမ္မာတော်ပြီးတကားလားအကျိုးများ၍ယုံယုံကြည်ကြည်နဲ့တကယ်ပင်အထုကြတော်မယ်ဆိုရင်ညာစဉ်တက်ပြီးတော့မဲ့ဝင်တော်မယ်ဖိုးမြင်တော်မယ်နိဗ္ဗာန်ဝင်တော်မယ်လို့ဆိုတာယုံကြည်သောအလားဝါမြောက်တဲ့အနည်းအဖြင့်သုံးကြိမ်သာရုသာရုလို့ခေါ်နိုင်ကြပါစေကုန်သတည်း